Put your hands up, one, two, three, let's go. ມັນ ສະແດງວ່າມັກນາງອີກແບບໝໍນີ້. ຄັບ ເພາະວ່າ ໂອ້ ສ່ຳນີ້ກໍເຫຼືອກິນແລ້ວ ສຳລັບບ່າວຍາວວ່າ ພົກພາງ່າຍ. ແມ່ນ. ພົກພາໄປງ່າຍ ຕິດໂຕເລີຍ. ເອົາໄປ ໂອ້ 15,000 ເນາະ ພີ່ນ້ອງເອີຍ 15,000 ກໍຕົກຢູ່ ປະຢັດແດ່ລະ. ຖ້າວ່າໃນກໍລະນີມີແຕ່ແບບຊີ້ເດ້. ມີແຕ່ແບບນີ້ບໍ່? ມີແຕ່ໂຄງຮ່າງມັນ. ອັນນີ້ນະ ເດີ ໄລ່ມັນກ່ອນ ປະມານຢູ່ 1.8 ລ້ານ. 1.8 ລ້ານເນາະ ຕົວນີ້ເນາະ. ກາບສະບາຍດີ ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງເນາະ ເບິດຄູ່ສູ່ທຸກຄົນ ພີ່ນ້ອງເອີຍເນາະ. ກະຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຍາວ Channel ອີກຄືເກົ່າ ພີ່ນ້ອງເອີຍເນາະ. ເປີດພາບເປີດມາກະພໍດີ ທາງບ່າວຍາວເອງກະຢູ່ບ້ານເຮືອນຊານຂອງທາງນ້ອງນິວ ພີ່ນ້ອງເອີຍເນາະ. ພໍດີພຸ້ນແຫຼະ ມາແຕ່ຫາແຕ່ນ້ອງນ້ອຍ ພີ່ນ້ອງ ບໍ່ໄຫວ ມັນຮ້ອນແຮງ ພີ່ນ້ອງເອີຍ ແຫຼະ ມັນຮ້ອນແຮງແຫຼະ ໂທລະສັບເຮົາລະຕັດນະ ພີ່ນ້ອງ ກັບໜຶ່ງມາບ່າວຍາວກະຫາຊິມາແຕ່ເຊໂປນນະ ພີ່ນ້ອງ ແລ້ວກະເລີຍມາຢູ່ນຳຄອບຄົວກ່ອນ ພີ່ນ້ອງເອີຍເນາະ. ແລ້ວກະຫຼັກໆກະແມ່ນມັນຮ້ອນນີ້ແຫຼະ ພີ່ນ້ອງເອີຍ ກະເລີຍພາກັນອອກມາກ່ອນ ພີ່ນ້ອງເອີຍເນາະ. ພໍດີນ້ອງນິວວ່າຊວນມາເບິ່ງເຄື່ອງສຽງ ພີ່ນ້ອງເອີຍ ຟັງເດີ ພີ່ນ້ອງ ຊວນບ່າວຍາວມາເບິ່ງເຄື່ອງສຽງ ບໍ່ແມ່ນບ່າວຍາວມາຊື້ໄດ໋ເນາະ. ກະຄືຢາກຊື້ຢູ່ ຢາກໄດ້ຢູ່ ກະຢາກ ຊິວ່າຈັ່ງໃດ ຢາກອຸດໜູນນ້ອງຢູ່ ພີ່ນ້ອງເອີຍ ແຕ່ວ່າດ້ວຍກຳລັງຊັບເຮົາກະບໍ່ມີ ພີ່ນ້ອງເອີຍເນາະ. ກະຢາກໄດ້ຢູ່ ເພາະວ່າພໍໄດ້ມາເປີດຕ້ອມໆແຕ້ມໆຢູ່ເຮືອນຢູ່ຊານຫັ້ນນະ ພີ່ນ້ອງເອີຍ. ແຕ່ກະຢາກໄດ້ຢູ່ ຢາກສະໜັບສະໜູນນ້ອງຢູ່ ແຕ່ວ່າມັນເງິນນີ້ແຫຼະບໍ່ມີ ພີ່ນ້ອງເອີຍ ກະເລີຍບໍ່ເປັນຫຍັງເນາະ ກະເລີຍຊິຣີວິວໃຫ້ນ້ອງເພິ່ນຊະ ພີ່ນ້ອງ ເຜື່ອມີຜູ້ຢາກໄດ້ເນາະ ເຜື່ອມີຜູ້ຢາກໄດ້ເຄື່ອງສຽງຫຼິ້ນປີໃໝ່ນີ້ ພີ່ນ້ອງ ກະຕິດຕໍ່ສອບຖາມບ່າວຍາວມາໄດ້ ຫຼືວ່າທາງນ້ອງນິວມາໄດ້ເດີ ພີ່ນ້ອງເດີເນາະ. ເຮືອນເພິ່ນກະຢູ່ເນາະ ຢູ່ເຊໂນ ພີ່ນ້ອງເອີຍ ກະບໍ່ໃກ້ບໍ່ໄກກັບບ່າວຍາວ ກະພໍດີໄປມາຫາກັນສູ່ກັນໄດ້ ພີ່ນ້ອງເອີຍເນາະ ຢູ່ໃກ້ໆກັນ ກະຢູ່ນີ້ແຫຼະ ຕິດກັບວົງວຽນເນາະ ກະບໍ່ຖືວ່າຕິດດອກ ພີ່ນ້ອງເອີຍເນາະ ຢູ່ໃກ້ໆວົງວຽນເຊໂນນີ້ແຫຼະເນາະ ຫຼືວ່າຢູ່ຫຼັງທະນາຄານ ພີ່ນ້ອງເອີຍເນາະ ມາອຸດໜູນກັນໄດ້ເນາະ. ມາເບິ່ງລາຄາຂອງນ້ອງໆເພິ່ນເຮັດຂາຍນີ້ຊິປະມານເທົ່າໃດ ພີ່ນ້ອງ ມາເບິ່ງນຳກັນເນາະ ເພິ່ນຕັ້ງໃນລາຄາປະມານເທົ່າໃດ ພີ່ນ້ອງເອີຍ. ແລະ ຮັບຜ່ອນໄດ້ບໍ່ ຮັບດາວໄດ້ບໍ່ ຖ້າຄົນກັນເອງນະ ພີ່ນ້ອງເອີຍ ຫຼືວ່າແນວໃດເນາະ ຫຼືວ່າໄລ່ສະເພາະເງິນສົດບໍ່ ຫຼືວ່າແນວໃດ ກໍໄປຖາມນຳປາກນ້ອງເພິ່ນກ່ອນເນາະ. ກໍຖືວ່າທາງນ້ອງນິວນີ້ກໍຖືວ່າເຮັດໄດ້ຫຼາຍໆຢ່າງເນາະ ພີ່ນ້ອງເນາະ ເປັນພວກຕູ້ພວກຫຍັງກໍໄດ້ ກໍຖືວ່າຫຼາຍຢ່າງເນາະ ນ້ອງເພິ່ນເຮັດໄດ້ຫຼາຍຢ່າງ ພີ່ນ້ອງເອີຍ. ກໍຖືວ່າເປັນອາຊີບເສີມຈາກເງິນຢູທູບ ພີ່ນ້ອງເອີຍເນາະ ເພາະວ່າເປັນອາຊີບເສີມ ເພາະວ່າດ້ວຍລຳພັງຈາກຢູທູບນີ້ອາດຈະໄປບໍ່ພໍ ພີ່ນ້ອງເອີຍເນາະ. ກໍເພາະວ່ານ້ອງເພິ່ນກໍມີສີໄມ້ລາຍມື ໄປທາງນີ້ເພິ່ນກໍເຮັດໄດ້ ພີ່ນ້ອງເອີຍເນາະ. ເອົາ ດຽວໄປເບິ່ງນຳກັນ ພີ່ນ້ອງເອີຍ ວ່າໃນລາຄາເທົ່າໃດ ພີ່ນ້ອງເອີຍ. ບ່າວຍາວກໍຢາກໄດ້ສັກເຄື່ອງຢູ່ ມາເປີດຕຶ້ມໆຕຶ້ມໆໃຫ້ນ້ອງແຣັບເຕີຟັງຢູ່ເຮືອນຢູ່ຊານປີໃໝ່ນີ້ນະ ພີ່ນ້ອງເອີຍ. ແຕ່ກໍຄືຊິພຸ້ນແຫຼະ ຫຼັກໆກໍແມ່ນເກັບເງິນໄວ້ຊື້ນົມຫັ້ນແຫຼະ ພີ່ນ້ອງເອີຍເນາະ. ແຕ່ຊິມາເປັນກະບອກສຽງໂປຣໂມດໃຫ້ນ້ອງເພິ່ນ ເຜື່ອມີຜູ້ຢາກໄດ້ ຢາກໄປຟັງ ພີ່ນ້ອງເອີຍ. ຮຶບ ໂອ້ ຖ່າຍຄລິບບໍ່? ຖ່າຍຄລິບ ຖ່າຍຄລິບນ້ອງເອີຍເນາະ. ສະບາຍດີເດີ ສະບາຍດີເນາະ ພໍດີ ໂອ້ ອັນນີ້ບໍ່ຄືອັນເຄື່ອງສຽງທີ່ເພິ່ນໂປຣໂມດຂາຍກັນນະ? ແມ່ນ. ມັນເປັນແບບນີ້ເນາະ. ໂດຍ. ມີແຕ່ແບບ ເພິ່ນເອີ້ນວ່າຕູ້ຫຍັງອັນນີ້ນະ? ຕູ້ແບບໃດ? ອັນນີ້ນະ. ອັນນີ້ວ່າຕູ້ລົດພັງໃນເຮືອນ. ເປັນຕູ້ລົດບໍ່ເພິ່ນເອີ້ນ? ເປັນເຄື່ອງສຽງລົດ ອໍ ແຕ່ພັງໃນເຮືອນ. ແຕ່ ເວົ້າງ່າຍໆກໍຕູ້ຊຸດ 12 ໂວນ ໄຟ 12 ນະ. ບໍ່ຮູ້ ພີ່ນ້ອງບໍ່ຈັກ ຖາມໄປຊື່ ແຕ່ວ່າແບບຕົວນັ້ນບໍ່ມີເນາະ ແບບອີ່ຫຍັງເພິ່ນເອີ້ນຫຍັງ ທີ່ ກາງແຈ້ງບໍ່? ເປີດແບບງານດອງງານຫຍັງບໍ່? ບໍ່ມີ. ອັນນັ້ນເພິ່ນກໍເອີ້ນກາງແຈ້ງບໍ່? ກາງແຈ້ງ. ແລະ ຄືເຈົ້ານີ້ຊື້ໄມ້ອັດມາເອງບໍ່ນີ້ນະ? ແມ່ນ ຊື້ມາ ແລ້ວມາຕັດເອງບໍ່ນີ້ນະ? ແມ່ນ. ອໍ ນີ້ບໍ່? ແມ່ນ. ອັນນີ້ຄືຊິເພິ່ນຊື້ແຜ່ນໜຶ່ງເທົ່າໃດນີ້? ໂອ້ ແຜ່ນໜຶ່ງ 500,000 ປາຍພຸ້ນນະ. ແຜ່ນໜຶ່ງນີ້ນະ? ແມ່ນ ອັນນີ້ແຜ່ນບາງນີ້ແຜ່ນລະ 400,000 ປາຍ ອັນນີ້ແຜ່ນໜານີ້ 500,000 ປາຍ. ເອີ ບໍ່ແຕກເນາະ ເວລາມັນກະແທກນີ້ເນາະ. ໂອ້ ໝາກສາລີຊາວນີ້. ຫ້ວຍ ຮະ? ໝາກສາລີ. ໃຊ້ຄົນຢູ່ເບື້ອງພີ້ ຄົນຢູ່ພີ້ ເອີ ຄົນຢູ່ພີ້ ບໍ່ຢູ່ພຸ້ນ. ຖົງເທົ່າໃດຫຳ? ໃຊ່ ໂອ້ຍ ຊິຊື້ບໍ່? ໂອ້ຍ ຫຍັງເດ້ບາດ. ມັກຕູ້ບໍ່? ຄົນຢືນຢູ່ພີ້ ຄົນນະ ຄົນຢືນຢູ່ພີ້. ມັກຕູ້ໄດ້ບາດນີ້. ມັກຕູ້ບໍ່? ມັກບໍ່? ມັກບໍ່? ເບິ່ງ ເຂົ້າມາເບິ່ງ ມັກບໍ່? ເຮືອນເຈົ້າຢູ່ໃສກັນເຈົ້າ? ບໍ່ຮູ້ຈັກກັນບໍ່? ບໍ່ນະ. ເຂົາຊິຮູ້ຈັກກັນແທ້. ເດ້ ແມ່ເພິ່ນແມ່ນບໍ່? ເອີ ມາຂາຍສາລີ ຫຼືວ່າມັກຕູ້ຊ້ຳບາດນີ້. ເອົາໝາກສາລີມາປ່ຽນເອົາ. ປ່ຽນບໍ່? ສາລີສອງຖົງ ຕູ້ໜ້ອຍໜຶ່ງ ເອົາບໍ່? ບໍ່ ບໍ່ ບໍ່ເອົາ. ໂອ້ ເສຍສັກສີບໍ່ຫຳ? ເສຍສັກສີເນາະ. ເອີ ຢູ່ໃສເຮືອນຊານເຈົ້າ? ບໍ່. ຄຸ້ມຫົກບໍ່ຊິລະ? ຄຸ້ມຫົກ. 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 ມາຫາເລາະຂາຍໝາກສາລີຕົ້ມ ພີ່ນ້ອງເນາະ. ຍ່າງເອົາບໍ່? ເອີ ຖົງເທົ່າໃດຫຳ? ຖົງເທົ່າໃດ? ຖົງ 10,000. ເຮືອນຊານກະພໍ່ກະຕາບອດ. ພໍ່ກະຕາບອດ. ເອົ້າ ກະບະ ບໍ່ຢາກເຫັນຫູເດ້. ວ່າຢູ່ ນ້ອງເພິ່ນເວົ້ານຳຄົນຄືວ່າດຽວວ່າພີ້ວ່າ. ເອີ ບໍ່. ເອີ ໃສ່ເກີບກະ ໄປໂຮງຮຽນຄ່ະ ໄປໂຮງຮຽນແລ້ວຕ້ອງຊູນ້ອຍໆ ຊ່ຳນີ້ນະ ບໍ່ເຫັນ. ເອີ ເອີ ໃສ່ເກີບກະເທ່ຊ່ຳນີ້ ພີ່ນ້ອງເອີຍເນາະ. ໃສ່ບິກເບື້ອງ. ເອີ ໃສ່ບິກເບື້ອງ. ມັນມີເງິນນ້ອຍບໍ່ຊະ? ມີຢູ່. ອ້າຍບໍ່ມີ ອ້າຍນະ. ມີຢູ່. ມີແຕ່ໃບຕອງກຸງ. ຖົງເທົ່າໃດກ່ອນນະ? 60. ຖົງ 10,000. ວ່າມີຢູ່ບໍ່? ຢູ່ຄຸ້ມຫົກບໍ່? ເອີ ຄຸ້ມຫົກເນາະ. ເອົ້າ ອັນນີ້ຄ່າສາລີເດີ. ອັນນີ້ຄ່າລ້ຽງນ້ຳເຈົ້າເດີ. ຂອບໃຈລູກ. ຂອບໃຈ. ຂອບໃຈ. ໃຊ້ສາລີກ່ອນ. ສາລີບໍ່ໃຫ້ຂ້ອຍບາດນີ້ແລ້ວ. ເອີຍ ເນາະ. ສອງແລ້ວເວົ້າ. ສອງແລ້ວເນາະ. ເງິນຂ້ອຍ 20,000 30,000 ພຸ້ນ. ຂອບໃຈເດີ. ບໍ່ເບິ່ງໄປ ບໍ່ເບິ່ງໄປໃນບ້ານຖາມກ່ອນ. ເຮືອນຢູ່ບ່ອນໃດ? ເຮືອນຄຸ້ມຫົກ. ຄຸ້ມຫົກ. ລົງທາງລົງວັດຍາຟອງວ່າຊິລູກ. ເປັນຫຼັງ ວັດຍາຟອງ. ຈັກແຫຼະ. ເປັນເຮືອນແນວໃດ? ເຮືອນດິນຫຼືເຮືອນໄມ້? ເຮືອນດິນ. ໂອ້. ຕອນຝົນຕົກກໍຮົ່ວຊິຫົວຢູ່ບໍ່? ບໍ່ ບໍ່ຢາກໄປຫົວປານໃດ. ບໍ່ຫົວປານໃດ. ບໍ່ຫົວປານໃດ. ໂອເຄ ຢ່າວ່ານ້ອງເພິ່ນຢາກໄປຂາຍເຄື່ອງຂາຍຂອງເນາະ. ຂອບໃຈຫຼາຍໆ ຂອບໃຈຫຼາຍໆເນາະ. ໂດຍ. ໂອເຄ ໂອເຄ ພີ່ນ້ອງເນາະ. ອັນນ່າເນາະ ມາເວົ້າເລື່ອງຕໍ່ເລື່ອງຕູ້ບາດນີ້ ພີ່ນ້ອງເນາະ. ຫຼອກມັນກະນ້ອງເພິ່ນໄປຊື້ມື້ໄປຢ້ຽມແມ່ບໍ່ຕຽງຫັ້ນແຫຼະ ພີ່ນ້ອງເນາະ. ບາດນີ້ມັນເບິດ ເຈົ້າຊິເຮັດແລ້ວຕ້ອງສັ່ງເອົາບໍ່? ສົມມຸດວ່າເບິດ ຊິໄດ້ຈ້າງລົດໄປແຫຼະ. ອໍ ຂາຍ ຖາມເລື່ອງຂາຍກ່ອນ ໄດ້ຂາຍໄດ້ຊຸດແລ້ວ? ຕົວປະກອບຂອງຊຸດນີ້ຫາແຕ່ຊຸດດຽວນີ້ແຫຼະ ຊຸດນີ້. ເອົາແລ້ວບໍ່ນີ້? ແມ່ນ. ມີຄົນເອົາແລ້ວ ມີຄົນເອົາແລ້ວບໍ່? ແມ່ນ. ທາງໃດເອົາ? ຮ້ານປິ່ນງົວ. ຮ້ານປິ່ນງົວ. ໂດຍ. ເພິ່ນຮູ້ຈັກກັນບໍ່? ປ້າ. ອໍ ປ້າເພິ່ນອຸດໜູນກ່ອນຊຸດໜຶ່ງວ່າຊັ້ນ. ຕົວນີ້ເທົ່າໃດນີ້? ເລີ່ມຈາກຕົວນີ້ກ່ອນ. ນີ້ບໍ່? ແລ້ວລະບໍ່ນີ້? ແລ້ວທັນແລ້ວ? ຍັງຢູ່ ຍັງຖ້າໄມ້. ມັນຕ້ອງມີຕາລົງຕາຂ່າຍໃຊ່ບໍ່ ຫຼືວ່າບໍ່ໄດ້ໃສ່? ບໍ່ ບໍ່ມີເດ້. ເອີ ວ່າງ່າຍງົບປະຢັດນະ. ເທົ່າໃດຕົວນີ້ນະ? ສີ່ໜ່ວຍ ພ້ອມເປີດຮ້ອງເພງມ່ວນເລີຍນະ 22,000. 22,000. ໂດຍ. ເອີ ຕົວນີ້ເດ້ຊະ? ຕົວນີ້ 15,000 15,000 ບາດຕົວນີ້. ຂະຫຍັບມາຕົວນີ້ 15,500. ໂດຍ. ໂຕ ພໍດີທັງໃນເຮືອນນະຕົວນີ້ ພໍດີຢາກ ໂອ້ ສ້າງສັງຄອບຄົວ. ຕີກໍໄດ້. ໄດ້ຢູ່. ຂໍຟັງສຽງໄດ້ບໍ່? ໄດ້ຢູ່. ບໍ່ຕິດລິຂະສິດບໍ່? ເອົາຕົວບໍ່ຕິດລິຂະສິດແລ້ວເນາະ. ແດນກໍໄດ້. ຕຶມໆເນາະ. ຕຶມໆ ບໍ່ໃຫ້ມີ ໄດ້ໆໆ ມີອັນນັ້ນນະ ພີ່ນ້ອງເອີຍເນາະ. ເອີ ເພາະວ່າອໍເດີເພິ່ນກໍຄືວ່າງານເຂົ້າຫຼາຍຢູ່ວ່າຊ່ວງນີ້. ກໍໄດ້ຢູ່. ກຳໄລໄດ້ເທົ່າໃດນີ້ນ້ອງ? ເຊັ່ນຍົກຕົວຢ່າງຕົວນີ້ໜ້ອຍໜຶ່ງ. ເອີ ບໍ່ຫຼາຍ. ບໍ່ຫຼາຍເນາະ. ໜ່ວຍລະ 1,000 2,000. ໂອ້ ໄປ ກໍໜັກຢູ່ເດ້ເນາະ ຄືແບບຄົນເຄີຍກັນກໍແຮງບໍ່ໄດ້ຫຼາຍແລ້ວ. ໄດ້ນອນ. ອໍ ໂຕນີ້ 15,000 ພຸ້ນເດ້ພີ່ນ້ອງເອີຍເນາະ ຕອນແລກ 15,000. ກະແນມໄປອັນຊ່າງເພິ່ນເຮັດອັນນີ້ກໍບໍ່ກວ່າໄດ້ ເພິ່ນຂາຍລາຄາຂາຍນະ 19,000 18,000. ອັນນີ້ກໍຄະແນນວ່າບາດນີ້ເຮັດຂາຍດີກະ 14,000 24,000. ເພາະວ່າມັນເປັນເບສ 12 ນິ້ວເດ້ ມັນໃຫຍ່ເດ້ ພັງນີ້ແບບເຫຼືອໆ ສະບາຍເລີຍ. ມັນຂຶ້ນຢູ່ກັບດອກມັນອີກເນາະ. ແມ່ນ ແລ້ວກໍໂຕນີ້ນະ 15,000 ແຕ່ກໍພັງນີ້ກໍສາມຫຼັງຄາເຮືອນນີ້ກໍ ຫົວ ກໍຍັງເຕັ້ນໄດ້ຢູ່ເດ້. ເບິ່ງ ຊິລອງເບິ່ງໃຫ້ພີ່ນ້ອງເອີຍ. ເຊື່ອມຕໍ່ບລູທູດເລີຍ. ແມ່ນ ສະວິດກະຍົນຜູ້ໃດ. ປຶບ ຂຶ້ນມາ ປຶບ ໄຟຂຶ້ນ ມີໄຟພ້ອມ. ໂດຍ. ມີການຮັບປະກັນຢູ່ບໍ່? ເພງລາວເສບສົດ 3 ເດືອນ. 3 ເດືອນ. ໂດຍ ຄະແນນວ່າໄປຕີມາເນາະ ອັນແຖວນີ້ເພິ່ນມັກຕີ ຄະແນນເພິ່ນເປີດເກີນກັນ ເວົ້າງ່າຍໆ ກໍຮັບປະກັນເຄື່ອງພາຍໃນຊີ້ນະ ຄະແນນມັນໃໝ່ມັນຫຍັງມາກະ ຈັກຊິວ່າແນວໃດແຫຼະ. ຕີກໍໄດ້ຢູ່ມື້ໜຶ່ງ ຄືນໜຶ່ງ ຖ້າວ່າເກີນໄປມັນກະໄໝ້ຄືກັນແຫຼະເນາະ. ມັນກະໄດ້ຢູ່ ຄະແນນວ່າບໍ່ຫຼິ້ນເກີນຫັ້ນນະ. ຄັນບໍ່ສຸດອີກຕິ ຄືຢູ່ເຮົາເປີດອີກເນາະ. ແມ່ນ. ບໍ່ມີສິດເປັນຂອງມັນ ບໍ່ເປັນຂອງມັນ ສວຍງາມແລ້ວອ້າຍຊິໜີ ເອົາກັບໄປ ກັບໄປສູ່ມັນ ກັບບ້ານວັນນີ້ ອ້າຍບໍ່ແນ່ນອນ ສົ່ງທາງ. ມັນນ້ອຍໆໜຶ່ງເນາະ. ຍັງຂຶ້ນໄດ້ອີກ. ໂອ້ ເພາະມັນນ້ອຍໆໜຶ່ງກໍມັນດັງເນາະ. ເບິ່ງ ເປີດເພງແດນດູຫາ. ແມ່ນບໍ່? ແດນກ່ອນ ແດນກ່ອນ. ເບິ່ງດູນະ. ເບິ່ງ ເບິ່ງ ໃຈເດ້ຫັ້ນ. ໂອ້ຍ ເວົ້າກໍແທບຊິບໍ່ໄດ້ຍິນພຸ້ນແຫຼະ. ໂອ້ຍ ຢາກໄດ້ແລ້ວບາດນີ້ພີ່ນ້ອງເອີຍ ເຮັດໃດຊິໄດ້ບາດນີ້. ຄະແນນເຈີໝໍນີ້ນະ ແບບແຜ່ນດິນນີ້ສະເທືອນເລີຍອະ ໝໍນີ້ນະ. ແມ່ນ. ໝໍນີ້ດັງກວ່າເດ້ເນາະ. ແມ່ນ. ໝໍນີ້ 10 ໝໍ 12 ເດ້. ເປີດແລ້ວບໍ່? Put your hands up, one, two, three, let's go. ໂອ້ ນ້ອຍໆກໍດັງເທື່ອນີ້ພີ່ນ້ອງເອີຍເນາະ. ຄືບໍ່ ເປັນໄງ? 3 ໂມງເຄິ່ງເນາະ. 4 ໂມງ. ໄວ້ຢູ່ນະຄອນພະນົມ. ບໍ່ໄດ້ນ້ອຍ ແຕ່ວ່ານ້ອຍພິກຂີ້ໜູເນາະ ພີ່ນ້ອງເອີຍ. ພໍດີຕະເປາະຢູ່ແລ້ວ ແຕ່ວ່າມັນຄືດັງແຮງແທ້ ຕຸ່ມ ຕຸ່ມເນາະ. ໂອ້ ຄັກໆໆໆ ເບສແໜ້ນຢູ່ ສ່ຳກະໂຕມັນນັ້ນແຫຼະ. ມັນ ກະແນວວ່າມັກມັນອີກແບບໝໍນີ້. ຄັບ ເພາະວ່າ ໂອ້ ສ່ຳນີ້ກໍເຫຼືອກິນແລ້ວ ສຳລັບບ່າວຍາວວ່າ ພົກພາງ່າຍ. ແມ່ນ. ພົກພາໄປງ່າຍ ຕິດໂຕເລີຍ. ເອົາໄປ ໂອ້ 15,000 ເນາະພີ່ນ້ອງເອີຍ. 15,000 ກໍຕົກຢູ່ 10 ລ້ານ. ປະມານ 10 ລ້ານບໍ່? ແມ່ນ. ໂອ້ ປະມານ 10 ເກືອບ 10 ລ້ານ. ແຕ່ວ່າປະມານເກົ້າເນາະ. ແມ່ນ. ເກົ້າປາຍພີ່ນ້ອງເອີຍ. ໂອ້ ຢາກໄດ້ມາ ເງິນຫຼຽນກະປະມານ 500 ຫຼຽນ. ຢາກມາໄດ້ໄວ້ຢູ່ບ້ານເດ້ເນາະ ຢູ່ເຮືອນເດ້ເນາະ ຈັກອັນເນາະ. ຜ່ອນ ມີແບບຜ່ອນບໍ່? ມັນບໍ່ມີແຫຼະ. ເພາະວ່າເຮົາກະ ເຮົາຕົ້ນທຶນເຮົາບໍ່ຫຼາຍປານນັ້ນເນາະ. ແມ່ນ. ເວົ້າງ່າຍໆ ເຄື່ອງເຮົາບໍ່ໄດ້ຫຼາຍປານນັ້ນ. ແມ່ນ. ຖ້າເຄື່ອງເຮົາຫຼາຍເປັນຮ້ານໃຫຍ່ແລ້ວ ເຮົາບໍ່ຢ້ານພີ່ນ້ອງເອີຍ. ແມ່ນ. ເອົາ ພີ່ນ້ອງເອີຍ ແລ້ວກໍມີເຊົ່າບໍ່? ມີເຊົ່າບໍ່? ບໍ່ມີເນາະ ເຊົ່າບໍ່ໄດ້ເນາະ. ເຊົ່າບໍ່ໄດ້ ເພາະວ່າເຮົາເຮັດກອງມືໜຶ່ງຂາຍເດ້. ແຕ່ແນວເຊົ່າກໍມໍໂລດພຸ້ນແຫຼະໄປ. ແຕ່ກໍມັນຍາກແຫຼະ ເຊົ່າ ໃຫ້ເພິ່ນເຊົ່າ ມັນ ມັນເປັນຫຍັງມາ ມັນຍາກເນາະ. ມັນບໍ່ກຸ້ມເຮົາອະ ເຮົາເຮັດມັນມາແພງເດ້. 15,000 ເດີພີ່ນ້ອງເດີເນາະ ໃຜສົນໃຈເນາະພີ່ນ້ອງເອີຍ ມາເບິ່ງດ້ວຍຕົນເອງກໍໄດ້ພີ່ນ້ອງເອີຍເນາະ. ແຕ່ສຳລັບບ່າວຍາວວ່າຊ່ຳນີ້ແຫຼະ ພໍດີພົກພາພີ່ນ້ອງ ມັນພໍດີພົກພາຢູ່ໃນເຮືອນ ປ້າ ວ່າພໍດີແຕ່ໃນຟັງແຫຼະ ໃນເຮືອນໃນຊານແຫຼະ ຄືແບບວ່າງານຜູກແຂນກໍໄດ້ ໄດ້ເລີຍ ໄດ້. ຕ່ຳເຕີມນີ້ກໍໂອເຄແລ້ວ ບ່າວຍາວວ່າເນາະ. ຄື ສັງກະສີນີ້ສະເທືອນໝົດນະ. ນຶກວ່າມັນບໍ່ໄດ້ສຽງ ບໍ່ໄດ້ດັງຄັກປານນີ້ ມັນດັງຄັກກະດີ ຕຶ້ມໆເລີຍນີ້ພີ່ນ້ອງເນາະ. ໂຕນັ້ນຍັງຊິເວົ້າເດ້ ໂຕນັ້ນເນາະ. ໂຕນີ້ຍັງບໍ່ເວົ້າເລີຍ. ທຳແລ້ວ ທາງໄມ້ ຕໍ່ສາຍອັນນີ້ກໍແລ້ວເນາະ. ຄັກຢູ່ ຄັກຢູ່. ນີ້ 8 ນິ້ວເດ້ ປາກນີ້ກໍຊິໃຫຍ່ກວ່າ. ໝໍ້ນີ້ກໍຊິໃຫຍ່ກວ່າໝໍ້ນັ້ນຢູ່. ເດດສອງອັນເນາະ. ແມ່ນ. ເດດສອງດອກຄືກັນ. ຫາຊິໄດ້ຂາຍໄດ້ຊຸດດຽວນີ້ບໍ່ນ້ອງ ແຕ່ມານະ? ແມ່ນ ສ່ວນຫຼາຍມີແຕ່ຕູ້ເປົ່າ. ສ່ວນຫຼາຍເພິ່ນສັ່ງເອົາແຕ່ຕູ້. ເພິ່ນສັ່ງເອົາແຕ່ຕູ້ແບບນີ້. ແລ້ວເພິ່ນໄປໃຊ້ເອງບໍ່? ເພິ່ນເອົາດອກເພິ່ນເອງນະ. ປະຢັດແດ່ນະ. ສຳລັບໃນກໍລະນີມີແຕ່ແບບຊີ້ເດ້. ມີແຕ່ແບບນີ້ບໍ່? ມີແຕ່ໂຄງຮ່າງມັນ. ອັນນີ້ນະ ເດີ ໄລ່ມັນກ່ອນ ປະມານຢູ່ 1.8 ລ້ານ. 1.8 ລ້ານເນາະ ໂຕນີ້ເນາະ. ໂຕນີ້ 1.8 ລ້ານ. ເປັນສີເລີຍ ເປັນສີ. ມີແຕ່ໄປປະກອບເອົາໃສ່ດອກ. ຄັກໆໆໆ ເນາະ. ເອົາ ໃຫ້ທຸລະກິດຮຸ່ງເຮືອງ ພີ່ນ້ອງເອີຍເນາະ. ແລະ ໄດ້ອາຊີບເສີມ ພີ່ນ້ອງເອີຍເນາະ. ມັນຫຼັງແຮງ ເປັນຕາຢ້ານມັນຄຸຊະ. ບໍ່ຄຸບໍ່ເຮີ້ຍ? ບໍ່ຄຸແລ້ວ ແໜ້ນໜາຢູ່. ເພາະວ່າເຮົາເຮັດຂາຍ ເຮົາເອົາເປັນຂອງແບບມັນອັນນັ້ນນະ. ແບບຂອງເຮົາໃນລົດນີ້ ແບບຈັບໃສ່ ຈັບໃສ່ແລ້ວກໍແລ້ວ ມັນເປັນຂອງເຮົາເອງເດ້. ວ່າງ່າຍ ໂຕໃນລົດຍັງບໍ່ມາດຕະຖານຊ່ຳໂຕນີ້ຊ້ຳ. ແມ່ນ ຍັງບໍ່ມາດຕະຖານຊ່ຳໂຕນີ້. ແບບຟັງໄປລະແວງໄປນຳນະໂຕນັ້ນເນາະ. ໂດຍ ບາງເທື່ອກໍຟັງໄປແປງໄປນຳໂຕນັ້ນ. ເອົາ ແບບວ່າຂອງຕົວເອງຄືພີ່ນ້ອງຮູ້ແຫຼະ ອີ່ຫຍັງຄືກັນ. ຂອງຕົວເອງບໍ່ດີດອກ ຄືຊ່າງແປງລົດຄືກັນ ບໍ່ມີດອກລົດງາມຂີ່ ພີ່ນ້ອງເອີຍ. ຊ່າງເຮືອນຄືກັນ. ແມ່ນ. ສະໄຕຊ່າງເຮືອນຄືກັນເນາະ. ເວົ້າງ່າຍໆ ກໍຄືແບບຊີວິດຢູທູບເບີເຮົານີ້ແຫຼະ ໄປສ້າງເຮືອນໃຫ້ແຕ່ໝູ່ ເຮືອນຕົວເອງບໍ່ມີສ້າງ. ແມ່ນ ຄືກັນ ອັນດຽວກັນ. ຄືບໍ່ຍາວເຮົາບໍ່ມີ ສາຍ ເປັນສາຍຕູ້ກໍແພງຢູ່ໃດມື້ນັ້ນເນາະ. ໂອ້ ຄືວ່າ 4,000 ບໍ່? ແມ່ນ ກໍ 4,500. ອັນນີ້ກ້ອນໜຶ່ງ 2,000 2,500 ແຕ່ມີກ້ອນໜຶ່ງ 4,000. ຄືວ່າສົມມຸດວ່າອ້າຍຊື້ໄປນີ້ເນາະ ສົມມຸດວ່າຊື້ໄປນີ້ ບໍ່ໄດ້ມີຕິໂຕນີ້? ມີ ແຖມອັນນີ້ໂຕເກົ່າ ແຕ່ວ່າໂຕໃໝ່ໂຕນີ້ເລີຍ ແຖມໄປ ເປັນໜ່ວຍໃຫຍ່ເລີຍ. ເອົ້າ ເຮົາໃສ່ຂ້າງໃນເລີຍບໍ່ໄດ້ບໍ່ນ້ອງ? ໃສ່ໄດ້. ບໍ່ຕ້ອງໃຫ້ມັນຕົງເຕັງເລີຍໄດ້ບໍ່? ໄດ້ ແຕ່ວ່າຕ້ອງເຮັດຕູ້ໝໍ້ໃຫຍ່ໆອອກມາອີກ. ວ່າໄງ ຄັນບໍ່ມີໂຕນີ້ນີ້ບໍ່ໄດ້ເນາະ? ບໍ່ໄດ້. ເພາະວ່າ ອັນນີ້ເຮັດແບບສະໄຕງບປະຢັດແດ່ນະ ມັນຈະໄດ້ ສະແດງວ່າເຮົາຊິເຮັດເຊື່ອມກັນເລີຍແຫຼະ ມັນກໍໄດ້ເພີ່ມອີກ. ຢາກໄດ້ຢູ່ພີ່ນ້ອງເອີຍ ຈັກອັນໜຶ່ງນະ ຫ້ອຍເຮືອນນະ ຕູ້ຢູ່ເຮືອນກະຕູ້ບໍ່ມີເວດຊ້ຳ. ອັນນີ້ເນາະ ຄັນເຮົາບໍ່ມີນີ້ໄດ້ບໍ່? ບໍ່ໄດ້ບໍ່? ບໍ່ໄດ້ ເປີດບໍ່ໄດ້. ເປີດບໍ່ໄດ້ເນາະ. ເຮົາຕ້ອງໄດ້ຄີບໃສ່ໝໍ້ໄຟລົດ ຄັນມັນບໍ່ມີ. ແບບສຽບປັກເລີຍບໍ່ມີບໍ່ນ້ອງ? ປັກເຂົ້າເລີຍ. ກໍນີ້ແຫຼະ ສຽບປັກເອົາເລີຍ. ແບບບໍ່ຢາກໃຊ້ນີ້ເລີຍບໍ່? ແມ່ນ. ບໍ່ມີ. ບໍ່ໄດ້ເນາະ. ທຸກຢ່າງທີ່ວ່າ ທີ່ວ່າເພິ່ນເຮັດມາ ເຄື່ອງກາງແຈ້ງກໍມັນຕ້ອງມີອັນນີ້ຢູ່ແລ້ວ. ທີ່ເພິ່ນເຮັດນັ້ນ ເພິ່ນເອົາເຂົ້າໄວ້ໃນບໍ່? ແມ່ນ. ອໍ ກໍຕ້ອງລັອກໄວ້ໃນເນາະ. ແມ່ນ. ອ້າຍວ່າຕ້ອງລັອກໄວ້ໃນແດ່ແຫຼະ ຊະມັນກໍຢາກເກະກະຢູ່ເນາະ. ແມ່ນ. ເວລາເຮົາເຄື່ອນຍ້າຍ ຫຼາຍໂໝດ ຫຼາຍແບບ ຫຼາຍ ເວົ້າງ່າຍຕາມເງິນຕາມງົບ. ອັນນີ້ກໍແນວວ່າຈະເອົາເຂົ້າໃນໝົດແລ້ວ ມັນຊິບໍ່ໄດ້ ມັນຕູ້ມັນນ້ອຍເດ້. ເຮົາຕ້ອງເຮັດໃຫຍ່ຂຶ້ນແລ້ວເຮົາກໍຂັ້ນຫ້ອງ ຂັ້ນຫ້ອງແລ້ວກໍຫ້ອງຄອບເວີຕ່າງຫາກ. ບໍ່ ສົມມຸດວ່າອ້າຍຊິໃຫ້ເຈົ້າເສີມຫ້ອງໃຫ້ຢູ່ ເສີມເກັບຕົວນີ້ໄວ້ຕ່າງຫາກ ຢູ່ເທິງນີ້ ໄວ້ໃສກໍໄດ້ນະ ບໍ່ຢາກໃຫ້ມັນຕົງເລັງ. ຈັບໄວ້ນີ້ໂລດແຫຼະ. ດຶງຈັບໄປເລີຍ. ແຕ່ດຽວນີ້ເປັນຂອງຕົວເຈົ້າທົດສອບຊື່ເນາະ. ແມ່ນ ມາເບິ່ງແກ້ວ. ຄຳວ່າຄືເອົານະ ແມ່ນເຈົ້າປ່ຽນຕົວໃໝ່ໃຫ້ເນາະ. ແມ່ນ. ອໍ ລຸ້ນໃຫຍ່ເລີຍ. ເຂົາເອີ້ນຫຍັງກໍນີ້? ສະວິດຊິງ. ສະວິດຊິງ. ປ່ຽນຈາກໄຟ 220 ມາເປັນ 12 ໂວນ. ເອົາ ພີ່ນ້ອງເອີຍ ຕິດຕໍ່ສອບຖາມມາໄດ້ເນາະ ທາງເຟສບຸກ ພີ່ນ້ອງເອີຍ ໃນການງົບປະຢັດເນາະ. ແຕ່ວ່າທຸກຢ່າງນີ້ໃໝ່ເບິດເລີຍ ພີ່ນ້ອງເອີຍ ໃໝ່ ຄືພວກດອກພວກຫຍັງນີ້ຂອງໃໝ່ເບິດເລີຍເນາະ. ເພາະວ່າມື້ນັ້ນກໍນ້ອງເພິ່ນກໍຊື້ກັບບ່າວຍາວນີ້ແຫຼະ ໄປຊື້ກັບບ່າວຍາວແຫຼະ ມື້ໄປຢ້ຽມແມ່ບໍ່ຕຽງ ພີ່ນ້ອງ ກໍໄປຊື້ດອກລຳໂພງນະ. ແລ້ວເພິ່ນມາເປີດ ຈັກຊິເບິ່ງ ຊິລຸ້ງຫຼືຊິລ່ວງ ພີ່ນ້ອງ ມາລຸ້ນນຳກັນ. ຫາເງິນຜ່ອນລົດ ພີ່ນ້ອງເອີຍ ຫາເງິນຜ່ອນລົດບໍ່ໄດ້ ແລ້ວກໍເວົ້າງ່າຍກໍຫາເງິນເຕີມນ້ຳມູກນ້ຳມັນໄປ. ແມ່ນໆໆ ເປັນປືນກັນ. ໂອ້ຍ ພີ່ນ້ອງເອີຍເນາະ ມາເບິ່ງນຳກັນ. ແຕ່ຕົວນີ້ນີ້ ຕົວນີ້ຍັງຊິດັງຄັກເດ້ຕົວນີ້ເນາະ. ໂອ້ ບໍ່ວ່າແລ້ວຕົວນີ້ ກວ່າຕົວນີ້ບໍ່ຕົວນີ້? ຮະ? ກວ່າແຫຼະ ເພາະວ່າມັນເປັນດອກເບສ ດອກ 15 ໄປແລ້ວຂອງເພິ່ນ. ກວ່ານີ້ເທົ່າໜຶ່ງອະ. ແຕ່ວ່າຄັນເປີດອັນສັງກະສີຂີ້ໝ້ຽງນີ້ກໍລຸໄປນະ. ແຕ່ຕົວນ້ອຍໆນັ້ນກໍຍັງພໍແຮງເນາະ. ໂອ້ ຕຶມຢູ່ພີ່ນ້ອງເອີຍ ນ້ອຍໜຶ່ງກໍພໍແລ້ວເດ້. ໂອ້ ອັນນີ້ເພິ່ນໃຊ້ດອກມີລະດັບມາໄດ້ ຄູ່ໜຶ່ງລາຄາ 3-4 ພັນບາດ ຄູ່ດຽວໄດ້ພີ່ນ້ອງເອີຍເນາະ. ສະເພາະຄູ່ໜຶ່ງ. ແມ່ນ. ສະບາຍໄງ ດອກໜຶ່ງດອກ 2000. ຄັນວ່າແຫຼມນີ້ກໍຄູ່ລະພັນນະ. ດອກແຈັກບໍ່ເພິ່ນນະ? ດອກແຈັກ ດອກໃຫຍ່ນີ້ກໍຕ່າງຢູ່ເດ້ ຄູ່ລະພັນປາຍຢູ່ເດ້. ໃຊ່ ປະມານນັ້ນແຫຼະພີ່ນ້ອງ. ໄປນີ້ນະພັດ. ເອົ້າ ຄືເລີກໄວ ຍ່າງມາພີ້ ຍ່າງມາພີ້ ຄືເລີກໄວແທ້ລູກ. ສະບາຍດີ. ໃຜນະ? ລຸງຍາວ ພາຍທີ່ນອນມາພີ່ນ້ອງເອີຍ. ມາແຕ່ໂຮງຮຽນ ມາແຕ່ໂຮງຮຽນ. ດຽວກໍນ້ອງແຣັບເຕີເນາະ. ຄືເລີກໄວແທ້? 3 ໂມງເຄິ່ງ 3 ໂມງເຄິ່ງເນາະ ມາ. ເຕີ ຮ້ອນ ຮ້ອນ ຮ້ອນ. ເອົາ ຢູ່ດີມີແຮງຊະພີ່ນ້ອງເອີຍ. ບ່າວຍາວຊິໄດ້ຈົບຄລິບ ປິດຄລິບລົງກ່ອນເນາະ. ຖືວ່າມາຣີວິວອັນວ່າເຄື່ອງສຽງໃຫ້ນ້ອງເພິ່ນພີ່ນ້ອງ. ແຕ່ຮ້ານກໍຍັງບໍ່ເປັນຮ້ານດອກພີ່ນ້ອງເອີຍ ມັນກໍຍັງເປັນແບບວ່າ ຈົວໆຢູ່ ບໍ່ໄດ້ຢູ່ສ່ຳນີ້ ຄະແນນ. ເອົາແມ່ພີ່ນ້ອງເອີຍເນາະ 50,000 ບາດ ໂອເຄ ຈັບຈອງກັນເຂົ້າມາໄດ້ເດີພີ່ນ້ອງເດີ. ຊິຮອດປີໃໝ່ສົງການນີ້ ທັນບໍ່ນີ້? ສົມມຸດເພິ່ນສັ່ງມາສົງການນີ້ ທັນ ທັນເນາະ. ທັນ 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 ພີ່ນ້ອງເອີຍເນາະ. ໄດ້ເຮັດຕູ້ສຸດເປັນປະມານ 2 ມື້ແລ້ວ. ອໍ ເອົາ ພີ່ນ້ອງເອີຍ ທັນເດີພີ່ນ້ອງເດີ ທັນເດີ ຖ້າພີ່ນ້ອງຢາກໄດ້ເນາະ ກ່ອນປີໃໝ່ພີ່ນ້ອງເອີຍ ຫຼືວ່າຢາກອຸດໜູນນ້ອງເພິ່ນເຂົ້າມາກໍໄດ້ພີ່ນ້ອງເອີຍເນາະ. ບ່າວຍາວກໍເຫັນຫຍັງກໍຢາກໄດ້ ເງິນບໍ່ມີພີ່ນ້ອງເອີຍ. ພໍໄດ້ແຕ່ນົມນ້ອງແຣັບເຕີກໍຍັງຍາກແລ້ວພີ່ນ້ອງເອີຍ ທຸກມື້ນີ້ ຫາເງິນ 2-3 ເດືອນ. 15,000 ກໍນົມຈັກກ່ອງເຈົ້າຫວາເນາະ. ເພາະວ່າບໍ່ໄດ້ກິນບໍ່ປານໃດດອກ ລູກນີ້ແຫຼະພີ່ນ້ອງເອີຍ ທຸກມື້ ສົງການນີ້ແຫຼະມັນຕ້ອງໄດ້ຄັງອະ. ແມ່ນນະ ໄປໆ ຊະ ເອົາ ໂອເຄ ນ້ອງນິວເນາະ ປະມານນີ້ພີ່ນ້ອງເອີຍ. ສະບາຍດີນະນ້ອງເດີ ຂໍໃຫ້ຮຸ່ງເຮືອງເນາະ ຂໍໃຫ້ກິດຈະການຮຸ່ງເຮືອງພີ່ນ້ອງເອີຍ. ພໍດີມາຕາເວັນແດ່ພີ່ນ້ອງເອີຍມື້ນີ້. ເອົາ ຢູ່ດີມີແຮງພີ່ນ້ອງເອີຍ ຢູ່ນີ້ແຫຼະ ແຖວວັງວຽນນີ້ແຫຼະພີ່ນ້ອງເອີຍ ຕິດຕໍ່ມາໂລດພີ່ນ້ອງເອີຍ. ປ້າ ຄືແຕກຄືແຕນເລີຍບາດນີ້. ເອົາ ຂອບຄຸນຂອບຄຸນຫຼາຍໆເດີພີ່ນ້ອງເດີເນາະ. ຢາກຊັບພອດນ້ອງເພິ່ນ ຫຼືວ່າຢາກສະໜັບສະໜູນນ້ອງເພິ່ນກໍໄດ້ຄືກັນພີ່ນ້ອງເອີຍ ອຸດໜູນໄດ້ຄືກັນທຸກຢ່າງເນາະ. ຢູ່ດີມີແຮງພີ່ນ້ອງເອີຍ ເຈີກັນໃນຄລິບໜ້າ ໄປແລ້ວພີ່ນ້ອງ.